ଦୁଇ ଜଣ ଯୁବକ ମିଶି ଜଣେ ଯୁବକର ତଣ୍ଟି ଚିପି ମାରି ଦେଇଥିବା ଅଭିଯୋଗ ହୋଇଛି। ଏପରି ଚାଞ୍ଚଲ୍ୟକର ଘଟଣା ବଲାଙ୍ଗୀର ଜିଲ୍ଲା ଖପ୍ରାଖୋଲ ଥାନା ଦେହର୍ଦ ଗାଁରେ ଘଟିଛି। ମିଳିଥିବା ସୂଚନା ଅନୁଯାୟୀ, ଗାଁର ଦୁଇ ଜଣ ଯୁବକ ପୋଖରୀ ନିକଟରେ ଭୋଜି କରୁଥିବା ବେଳେ ସେହି ଗ୍ରାମର 24 ବର୍ଷୀୟ ଯୁବକ ଅଜୟ ପ୍ରଧାନ ଓ ତାଙ୍କର ଜଣେ ସାଙ୍ଗ ସେଠାରେ ପହଞ୍ଚିଥିଲେ। ଆଉ ଅଜୟ ପଛପଟୁ ଆସି ଜଣେ ଯୁବକର ମୋବାଇଲ ଛଡ଼ାଇ ନେଇ ଘଟଣାସ୍ଥଳରୁ ଫେରାର ମାରିବାକୁ ଉଦ୍ୟମ କରିଥିଲା। ଏହି ସମୟରେ ଦୁଇ ଜଣ ଯୁବକ ଅଜୟକୁ ଗୁଡ଼ାଇ ଗୁଡ଼ାଇ କାବୁ କରିବା ପରେ ସେମାନଙ୍କ ଭିତରେ ବଚସା ହୋଇଥିଲା। ପରେ ଅଜୁର ତଣ୍ଟି ଚିପି ସେହି ଯୁବକମାନେ ମାରି ଦେଇଥିବା ଅଭିଯୋଗ ହୋଇଛି। ସେପଟେ ଏହି ଖବର ପାଇବା ପରେ ଖପ୍ରାଖୋଲ ପୁଲିସ ପହଞ୍ଚି ଶବଟିକୁ ଜବତ କରିବା ସହ ଦୁଇ ଜଣ ଯୁବକକୁ ଥାନାରେ ଅଟକ ରଖି ପଚରାଉଚରା କରୁଛି। ଏଇଟା ଆକ୍ଚୁଆଲି ଇଏ ସନ୍ଧ୍ୟାରେ ଯାଇଥିଲେ ତ, ବନ୍ଧ ଆଡ଼େ ଯାଇଥିଲା, ଇତାକେ ସେନ ଦୁଇ ଜଣ ମାରି ଦେଇଛନ୍। ସେ ଦୁଇ ଜଣ ମାରି ଦେଲା ପରେ ଇତାକେ ପକେଇ ଦେଇଛନ୍ ଆଉ ପଲେଇଛନ୍। ତାମାନେ ସେନ ଥିଲେ ତ, ଇତାକେ ମାରିଦେଲା ପରେ ଇତାକେ ସେନ ଥିଲା ଇଏ। ତାପରେ ମୁଇଁ 10 ବଜେ ଖବର ପାଇଲି। ଖବର ପାଇଲି ପରେ ଯେତେବେଲେ ଗଲି ମୁଇଁ, ଗଲା ପରେ ସ୍ପଟ୍‌କେ ଯେତେବେଲେ ଗଲି, ସେତେବେଲେ ତାର୍ ମାନେ ଡେଡ୍ ବଡି ଏକା ପଡ଼ିଥିଲା। ମାନେ ତାପରେ ଇତାକେ କାଣା କରାଯାଇଛେ, ଯେନ୍ ଦୁଇ ଜଣ ମାରି, ଇତାର୍ ସାଙ୍ଗ ଗୁଟେ ଥିଲା, ତାର୍ ସାଙ୍ଗଟା ତାମାନେ ଛଡ଼େଇଛେ ସେ ଦୁଇ ଜଣକେ। ସେମାନେ ବଲଶାଲୀ ବୋଲି ସେତାକେ ନି ପାରି, ଛଡ଼େଇ ନି ପାରି, ତ ସେତାକେ ସେନ, ଇତାକେ ସେନ ଏକା ମାରି ଦେଇଛନ୍ ସେମାନେ। ସେଟା ତ କିଛି ଜନା ନି ପଡ଼ବାର୍, କେଁ ମାରଲେ କାଣା ଯେ। ଆର୍ ଇଥିରେ ଆହୁରି ବି ସମ୍ପୃକ୍ତ ଅଛନ୍, ଆହୁରି ଦୁଇ ଜଣ ବି ସେ ଜାଗାକେ ପହଞ୍ଚିଥିଲେ, ଯେନ୍ ମାନେ କି ଦେଖିଲେ ସେ ଜାଗାରେ। ଆରୁ ମାନେ ଇତାର୍ ସାଙ୍ଗେ ଯେ ଥିଲା, ତାର୍ ସାଙ୍ଗଟା କହେବାର୍ ହିସାବେ, ମାନେ ସେ ଜାଗାକେ ପହଞ୍ଚିଲେ ସେ ଦୁଇ ଜଣ, ଆଉ ଦେଖ ବଞ୍ଚିଛେ କି ନି ବଞ୍ଚି, ଆଉ ଯଦି ନି ବଞ୍ଚି ବୋଇଲେ ଫେର୍ କେ ମାରିଦିଅ, ନହେଲେ ପାଏନ୍‌କେ ଫିକି ଦିଅ ବୋଲିକିରି ସେମାନେ ଯୋଜନା କରିଥିଲେ। ସନ୍ଦେହ ବୋଇଲେ ତାର୍ ସାଙ୍ଗେ ସମ୍ପୃକ୍ତି ଅଛନ୍, ସେଟା ଦୁଇ ଜଣ ତ ଧରା ପଡ଼ିଛନ୍ କାଲି। ନାଁଟା ତ ମୁଇଁ ନି ଜାନି, ଗୁଟେକର୍ ନାଁ ଧର୍ମୁ, ଆଉ ଗୁଟେକର୍ ନାଁ ତ ମୁଇଁ କହି ନି ପାରେ। ନାଇଁ, ସେଟା ତ ମୁଇଁ କିଛି ନି ଜାନି, ବାକି ତାପରେ ଇନଭେଷ୍ଟିଗେସନ ପରେ କାଣା ଆସ୍ବା ଜଣା ପଡ଼ବା ସେଟା ଆଉ। ବାକି ଇତାର ପୁଙ୍ଖାନୁପୁଙ୍ଖ ତଦନ୍ତ ହେଲେ ଜଣା ପଡ଼େ। ଏଥିରେ ଆର୍ ଦୁଇ ଜଣ ବି ସମ୍ପୃକ୍ତି ଅଛନ୍, ଯେନ୍ ମାନେ କି ସେମାନେ ଥାନାକେ ଇମାନ କି ସେ ତାର୍ ସମର୍ଥକ ମାନେ, ସେ ତାର୍ ତାମାନେ ସେ ଯେନ୍ ମାନେ ମର୍ଡର କରିଛନ୍, ତାର୍ ସମର୍ଥକ ମାନେ, ସେମାନେ ସେତାକେ ନେଇକିରି ତାମାନେ କାଉଣ୍ଟର କେସ୍ କରିଯାଇଥିଲେ ଫେର୍ ରାତି। ହଁ, ମାରି ମୁରା ଦେଲେ ଆରୁ। ତ ଇଥିର ଭଲ୍ ସେ ତଦନ୍ତ ହଉ ଆର୍ ଆମକେ ନ୍ୟାୟ ଦରକାର ଅଛେ। ହେଟା ତ ଜନା ନି ପଡ଼ବାର୍, ମତେ ଯାହା ଡାଉଟ୍ ଯେ ଟଣ୍ଟି ଚିପିକିରି ମରା ହେଇଛେ। ବଲାଙ୍ଗୀରରୁ ପଲସି ବରିହାଙ୍କ ରିପୋର୍ଟ, କୋଣାର୍କ ଲାଇଭ୍।